ଭାଇ, ଓ ଭାଇ, ଆଏ ବେ ଟିକେ, ମୋର୍ ଧାନ୍ ପେସ୍ ଦେବେ। ଧାନ୍ ଏବେ ଭଲ୍ ନାଇଁ ଲାଗିଥିବ। କାଲି ଯାତ୍ରା ଟିକେ ବୁଲି ଆସିଲି ତ, ଜୁରା ଟିକେ ଲାଗଲା ବେଲେ ଟିକେ ଶୋଇଛି ଆଉ, ଭଲ୍ ବି ନାଇଁ ଲାଗୁନି। ଭାଇ, ଆଏ ରସି କିଣିଦେବି। ରସି କିଣିଦେବେ ତ? ହଏ। ଓ ଭାଇ, ନା ଟିକେ ଭଲ୍ ଲାଗୁଛି ମତେ। ଚାଲ, ଚାଲ, ଯିବା, ଚାଲ। ଚାଲ, ଚାଲ, ଚାଲ। ଡାଇରେକ୍ଟ I, head ରସି ପିଇବା ଆଉ। ଚାଲ। ଏଇଠି ବସ ରେ, ନା ମୁଁ ରସି ମାଗି ଦଉଛି। ବସିଛି ନା? ଅଛି, କେତେ? ବେଲେ? अबे भाई, अब वही तेरा। ଏଠ ବସ, ଚାଖଣା ହେଲେ ଯାଇ, ନହେଲେ ପିଇ ନାଇଁ ହେବ। ଚାଖଣା ଟିକେ ଆଣବ। ଜଲଦି ଟିକେ ପି ନା, ଜଲଦି। ହେଲା ନା ବେ? ହଁ, ହେଲା, ହେଲା, ହେଲା। ହଁ, ଚାଲ ଜଲଦି ନା। ଚାଲ, ଚାଲ, ଚାଲ। ଏ ଭାଇ, ଆ ବେ, ସାଇକେଲ ଆଣ, ସାଇକେଲ। ଏ ଯା ନା ଭାଇ, ସାଇକେଲ ଆଣିକି ଆସିବେ ଯା। ସାଇକେଲ ନା? ହଁ ଭାଇ। ନେଇ ଆସିବି। କେତେ, କେତେ? ରହ, ବଜେଇବେ ନାକି? 50। ଇଷ୍ଟା ବି ନାଇଁ ନେବେ। ରହ, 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 ତେ, ଥା, ଥା, ମୁଇଁ ଲୋଡ୍ କରିଦେବି। ଚଲ, ରହ। ହଁ, କାଉଛି, ମାର। ଯା, ଡାଇରେକ୍ଟ ଯିବେ ଯା, ଭଲ। ହଁ। ଯା, ସେଇ କରି ଆଣବେ। ପଡ଼ିଗଲା ନା କି? ଓଏ, ପଡ଼ିଗଲେ, ଉଠା ବେ, ଯାଇକି ଧରୁଛୁ। ଏ, ତତେ କହୁଥିଲି ନା ରସି ନାଇଁ ପିଇ ବୋଲି। ତୁଇ ନାଇଁ ନେଇ ପାରବି ବେ, ତୁଇ ବି ଯା, ମୁଇଁ ନାଇଁ ନେଇ ପାରବି। ତୁଇ ସବୁ ମାତି ସାର ଗେଲି ଭାୟା। ତୁଇ କିଛି କାମରେ ନାଇଁ ଭାୟା। ଏ ଭାୟା। ତତେ ପିଏଇ କରି ଭୁଲ୍ ହେଇଗଲା ମୋର୍। ହଁ, ତୁଇ ନିଜେ, ମୁଇଁ ନାଇଁ ପାରବି ବେ। ଇ ମୋର୍ 10 ଟଙ୍କା ବି ବେକାର ହେଇଗଲା ଭାୟା, କି କହିବେ। ଓବେ, କାଲି ଦେଇ ଘରେ ବି ଯା। ଦେ, ପିଇ ଦେଲା କାଁ ଆମର।